ହଉ, ଜୁହାର ଦାଦା। ଏ ବାବୁ। ଏ ଛାଡ଼ ବେ, ରାସ୍ତା ଛାଡ଼। Down, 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 last enemy, last enemy. ଆଜ୍ଞା, ଠିକ୍ ଶୁନିଛ। ମୁଇଁ ବାହାରିଛେଁ ସାଇକେଲ ଯାତ୍ରା କରି। ଇଟା ଆମର୍ ଘରନୁ ମଦଭାଟି ତକ୍। ଇଟା ଏଖେନ୍ ଆସିଅଛେଁ ଗଡ଼ତିଆର ପିଣ୍ଡାନେ। ଆଜ୍ଞା, ମୁଇଁ ବାହାରିଛେଁ ମଦଭାଟି ତକ୍। ଠିକ୍ ହେ, ପୁରା ନେ ତ। ଆଉ ପିଲା କାଁ କରୁଛ ବୋ? ମୋବାଇଲ କେଞ୍ଚୁଲୁଛ ଯେ ପାଠ ଶାଠ ପଢ଼ବାର୍ ଛାଡ଼ି କରି। ତୁଇ କାଁ ଉଖୁଡ଼େ ପକଉଛୁ ମଦ ପିଇକିରି? ଆମେ ତ ଖେଲୁଛୁଁ ହେଲେ। ଯେ, ମୋର୍ ଭୁଲ୍ ହେଇଗଲା ବୋ। ପଲଉଛେଁ। ଏ, ସାଇକେଲ ମୋର୍ ପାସରି ଯାଉଛେ, ତାଙ୍କ ପଲଉଛେଁ ଯେ। ମଦ ପିଇକିରି ଆମକୁ ଜ୍ଞାନ ଦଉଛେ ଆସିକି, ନିଜେ ତ ନାଲି ଥି ଉଣ୍ଡୁଛେ। ହେ, ଦେଖ ବୋ, ଦେଖ, ନିଜର ପିଛେ ଟୁପେ ମାଛି ଆର୍ ଲୋକକେ କହୁଛେ ବାଛି ବାଛି। ପଲା, ପଲା, ପଲା। ଗୁଡ଼େ ଗୁଡ଼େ ଚଲାବୁ ଗାଡ଼ି, ନାକା ବାହାରବୁ। ପେଟ୍ରୋଲ କିଡନୀ ଢୁକି ଯିବୁ ଲିଭର ନୁ। ମରି ଯିବୁ ଠେଲଠେଲା ଗାଡ଼ି, ପେଚିଂ ବଡ଼ା। ଜୀବନ କେନ୍ତା ଲାଗିଲାନ ମୁଇଁ ଜାନି। ଟୁକେଲ ଗୁଟେ ନାଇଁ ପଟବା। ମାକେ କହେଲେ ଶଲା ଲଢୁଆ ବାଗିର ବୁଲୁଛୁ କହିଛେ, ବୁଆକେ କହେଲେ ଟୁକେଲ ନି ମିଲବା। କାହିଁ ଅଟକିବ? ମାରି ତତେ, ଚଲାବୁ ଗାଡ଼ି। ଆଲ୍ଲା, ଜୀବନ ନେଇ ଯିବ। ମନ କାଁ କହୁଛି ନା ବୁଝବାଥିବ ତୁମେ। ବୁଝିଛ କେଁ? ଠେଲଠେଲା ଗାଡ଼ି ଚଲେଇବା ଅପେକ୍ଷା ଟୁକେଲ ଗୁଟେ ଆନିକରି ମଡ଼େଇ ଦେତ। ଦେଖ, ମୋର୍ ଦାଦା ବୋଲତା ଠେଲଠେଲା ଗାଡ଼ି ଚଲେଇ ତ ଠେଲଠେଲା ଠେଲଠେଲା କରି ଲାଗିବ। କାଇଁ ହଉଛୁ? ଆରେ ମୁଇଁ ଟିକେ ମୋର୍ ମାମୁଁ ଘରକେ ଯାଉଛେଁ। ମାମୁଁ ଘର ଯା ବୋ, ମୋର୍ ତ ମାମୁଁ ଘର ଫେର୍ ନି ନା ବୋ, ଟୁକେଲ ଗୁଟେ ଫେର୍ ନି ନା କି ମାମୁଁ ଘର ଗୁଟେ ଫେର୍ ନି ନା ବୋ। ଗୁଟେ ଦବୁ ନାହେଲେ ବୋ ମାମୁଁ ଘର, ମାନେ ଗୁଟେ ବି ନି ନା। ଛୁଆଟା ହଉଛେ ଯେ ଠେଲଠେଲା ଯାତ୍ରା ନେଇ ଯାଉଛେ। କେ ଲୋକଟା ହଉଛେ ଯେ କାଁ କାଣା କହୁଛେ। ଏକଲା ମରି କେ ଯେ ମନ ନି ଲାଗାବ, ନାହେଲେ କି ନି ମରି ଯିତି, ଦୁଇ ତିନି ଜଣ ସାଙ୍ଗେ ମରତ ହେଲେ ମରତି ଜାନଲୁ। ପାଗଲ ହେଇଗଲି ମୁଇଁ ପଛି। ସେଟା କାଣା କରବି ଯେ ମୁଇଁ ବୁଝି ନି ପାରବାର୍। ଆଜ୍ ତକ୍ ଫୋନଟେ ନି ଆସେ, ରିଚାର୍ଜ କରୁଛେଁ 6 ମାସ ହେଲାନ, କିନ୍ତୁ ଫୋନ ଗୁଟେ ନି। ଆଉ କାଁ କରୁଛୁ ବୋ? ତୋର୍ ଜୀବନ ଏନ୍ତା ହିଁ ନରକେ ହେଇଯାବ। ବୋ, ବୁକାଲେ ଗନ୍ଧିଲୁ ଦେଖ ତ। ଗନ୍ଧି ଗଲି ନ? ଗନ୍ଧି ଗଲି ନ ପୁରା। କାଁ ରାକେଶ ବୁଢ଼ା ଟୁ କେନ୍ତା ଟୁ? ଢୋ ଢୋ ଗନ୍ଧୁଛୁ ଯେ। ତୁଇ ପଲା ଯା। ପଲା ଇନୁ ପଲା। ପଲା, ପଲା, ପଲା ତୁଇ। ସାଲା 10 ଟଙ୍କା ଦେଇଛେ, ପରନୁ 30 ଟଙ୍କାର ମଦ ପିଇକିରି କେତେ ଚପଲ ଛିଟନୁ ପିଟି ଦେବି ବୋ, କିନ୍ତୁ ପଇସା ବି ନାଇଁ ବୋ ଘିନବାର ଲାଗି ଜାନଲୁ। ତୁଇ ନାହେଲେ ଏଡ଼େ କଥା କହିଲେ ତୁ କାଁ ବୋ? 10 ଟଙ୍କାର ମଦ ପିଇକିରି 30 ଟଙ୍କାର ପରହର ପିଇକିରି ଏଡ଼େ କଥା କହିଦେବୁ। ହେ ଶିବ ଶଙ୍କର ଭୋଲେନାଥ ପ୍ରଭୁ ଭଗବାନ, ତୁଇ ମତେ କେନ୍ସି ହାଲରେ ଗୁଟେ ଟୁକେଲେ ଦେଇଦେ ପ୍ରଭୁ ଭଗବାନ। ଗାଁ ସାରା ମତେ ତାନା ମାରି ମାରି ମାରିଦେଲେନ ବୁଝିଲୁ। ଏନ୍ତା କିଛି ନି କର ଯେ ଫେର୍ ଅଲଗା ଗାଁର ଲୋକ୍ ତାନା ମାରବେ ପ୍ରଭୁ ଭଗବାନ। ତୁଇ ମତେ ଟୁକେଲେ ଦେଇଦେ କଲେ କଲେ ପ୍ରଭୁ ବୁଝିଲୁ। ଜୀବନ ମୋର୍ ପଲେଇ ଯିବା ନାଇଲେ। ସାଲା ଗାଁ ଗାଁ ଖୁଇଲ୍ ଖୁଇଲ୍ ଗାଁ ଗାଁ ଯାଇକରି ପାଗଲ ହେଇକରି ନ। ଲାଷ୍ଟକେ ମୋର୍ ମତୁଆଲ ଗୁଟେ ମୋର୍ ପିଛାରେ ପଡ଼ିଯାଇଛେ ପ୍ରଭୁ ବୁଝିଲୁ। ଏତ୍କି ତାନା ମାରছে ପ୍ରଭୁ ଭଗବାନ, ତୁଇ ମତେ ଆଉ କିଛି କରିଦେ ପ୍ରଭୁ ବୁଝିଲୁ। ଆବେ! ତୁଇ ଭଗବାନକେ ଫିଙ୍ଗ୍ ମାରିଛୁ ବୋ। ନା ବୋ, ତୁଇ ପାଗଲ ପୁଗଲ ହେଇଗଲୁ କାଏଁ? ସାଲା ସେନ୍କେ ଗଲୁ, ତୁଇ ହେନ୍ତା କରଲୁ, ଫେର୍ ଇନ୍କେ ପଲେଇ ଆଇଲୁ ନ। ମଦ ପିଛୁ ତୁଇ କାଁ କରଛୁ ବୋ? ନିଜକେ ନିଜ୍ ଦେଖ ବୋ ଟିକେ, ବୁଝିଲୁ? ଖାଲି ସବୁବେଲେ ଖାଲି ତାନା ମାରି ବସଲୁ, ଖାଲି ମାଲ, ଆରେ ମାଲ ପଟେଇ ନି ପାରେ କାଏଁ? ଗୁଟେ କଥା ଗୁଟେ ଘଟି ଯାଇଛେ କାମ ଯେ, ମୁଇଁ ମାଲ ଟିକେ ପଟେଇ ନି ପାରବା। ଏନ୍ତା ଆଉ ଏନ୍ତା ହେଇଯାଇଛେ, ବୁଝିଲୁ କି? ଏନ୍ତା ଯଦି ନି ହେତା ବେଲେ ହେଇଯିତା। ପୁରା ଭୋ କାରକେ ରହିଯିବୁ। ଶିବ ଶଙ୍କର ମତେ ଏଖେନ୍ ଏଖେନ୍ ଆଶୀର୍ବାଦ ଦେଇଛନ୍, ଓ କାଲ 15 ଚୁଲଟା ଥରରେ ପଟବା, ବୁଝିଲୁ? ତୁଇ ଯା, ମଦ ପି ପି ମରିଯିବୁ। କୁକୁର ମୁହାଁ ସାଲା। କାହାର କାହାର ମଦ ପିଇକିରି ସାଲା ମତୁଆଲକେ ନି ମାରିକିରି ମଦ ଭାଟି ଗୁଡ଼ା ଆସି ହୋ। ତୁମର ରକମ ଦି ସାଲା ପୂଜା କରିକି ନି ଦେଲା। ପ୍ରଭୁ, ମୁଇଁ ଆଉଛେଁ ହେଲା। ହଁ ଜାନୁ, କେନ୍ ଅଛ ଗୋ? ହଁ। ବୁଲେଇ ନେବି, ଚିନ୍ତା କାଏଁ କରୁଛ? ଯିମା, ଯିମା। ଥାଇଲାଣ୍ଡ ଯିମା। ସୁନା। ସୁନା ନେ। ହୀରା ଘିନିଦେବି ତମର୍ ଲାଗି, ହୀରା। ଘିନିଦେବି ପୁରା ପକ୍କା। ନି ଯିମା ହେଲେ କେନ ଘିନମା? ଛୋଟ୍ ଛୋଟ୍ କହୁଛ ଯେ କେନ ହେବା? ଆଁ? କଥା ଲାଗବ। କାମ୍ ଅଛେ, ମୋର୍ ଦଦା ଘରକେ ଟିକେ ଆଇଛେଁ ଏଟା। ଆଁ? ନି, ନି, ଘିନିଦେବି, ଘିନିଦେବି। ହଁ, ବାଏ, ବାଏ, ରଖୁଛେଁ। ଇ ବେଟା ତ ସେ ଫୋନ୍ କଲା ନା ବୋ, ଏଇଟା। ହଁ, ହ୍ୟାଲୋ। ତ ପଇସା କହୁଛ ତ? ଟାଇମ୍ ଦେବ, ଟାଇମ୍ ନି ଦେବ ବୋଇଲେ ମୁଇଁ କେନ୍ତା କରମି? ଲାଖେ ନେଇଛେଁ, ଲାଖେ 10 ଦେମି ମୁଇଁ। ହଁ, ମତେ ଦିନେ ଭଳି ଟାଇମ୍ ଦେଇଦିଅ, ଯେ ମୁଇଁ ଯେନ ପଇସାଟା ଯୋଗାଡ଼ କରିଦେଇ ପାରବି। ହଁ। ହଁ। ହଉ, ଠିକ୍ ଅଛେ ତେନେ। ହ୍ୟାଲୋ। ଆରେ ତମର ହେକ୍ ହେଇଯିବା, ତମେ ଚିନ୍ତା କାଏଁଜେ କରୁଛ? ତମର ବଏଫ୍ରେଣ୍ଡ ତମକେ ଧୋକା ଦଉଛେ। ତମେ ବିଶ୍ୱାସ ଯଦି ନି କରବ ତ ମତେ ଫୋନ୍ କାଏଁଜେ କରସ? ଇ ଜାଗାରେ ବିଶ୍ୱାସ ହେଲା ହେଲେ ଯାଇକରି ଡିଲ୍ ହେଇପାରସି। ଦେଖ, ତମେ ପ୍ରୋବ୍ଲେମରେ ଅଛ, ହଁ କହ ନ, ଅଛ ତ? ତମକେ ସେ ଧୋକା ଦଉଛେ। ହେଲେ ମୁଇଁ ତମକେ ହେକ୍ କରିଦେବି। ହଁ, ସବୁ ଦିଶବା, କଲ୍ ରେକର୍ଡ, ହ୍ୱାଟ୍ସଅପ୍, ଇନଷ୍ଟାଗ୍ରାମ, ସବୁ ହେଇଯିବା। ନି, ନି, ନି। ବ୍ୟାଙ୍କ ଡିଟେଲ୍ସଟା ମୁଇଁ ହେତେ ବତେଇ ନାଇଁ ପାରେ। ହେଟା ଆମର୍ କ୍ରାଇଟେରିଆର ବାହାରେ। ହେଇଯିବା ପଏସା। ତମେ ମତେ ପଏସା ଦେଖାବ। ଆରେ ଭାବ୍ ପିରତିଟା ପହେଲେ ମିଶୁ ତ, ପଏସାଟା ପଛେ କଥାବାର୍ତ୍ତା ଲାଗ୍ମା। ଆଏଜ୍ ତ ତମେ ମତେ ବିଶ୍ୱାସ ହିଁ ନାଇଁ କର। OTPଟା ଦିଅ ତ। 0, ହଁ, 9, 8, ଫିର୍ ଘାଏ 0, 23। ଠିକ୍ ଅଛେ, ଦେଖ, କନଫର୍ମ କର। ହଁ, ହେଇଗଲା। ମୁଇଁ ତମକେ ଅଧା ଘଣ୍ଟା ଛାଡ଼ିକରି ଘଣ୍ଟେ ବାଦ ତମକେ ଡିଟେଲ୍ସ ବତଉଛେଁ। ଓକେ। କାଁ କରବ? ଇ ଧୋକା ଧୋକି ଦିଆ ଦୁଇ ସିଷ୍ଟମଟା କିନି ମୁଇଁ ଟିକେ ପିଘଲି ଯିସି। କହି ଜାନୁଛ ତମେ, କିଏ କାହାକେ ଧୋକା ଦଉଛେ, ହେଟା ଭଲ୍ କଥା ଏ? ତମେ କହ, ଭଲ୍ କଥା ଏ କେଁ? ବିଚରି କେଡ଼େ ସୁନ୍ଦର ଅଛେ ଦେଖ ଏଦି। ଧୋକା ବୋଇଲେ ଟିକେ ମୁଇଁ ରାଗି ଯାଇସି, ମୋର୍ ଡିକ୍ସନାରୀର ବାହାରେ ଏ। ଯଦି ମାନେ ଫିର୍ ତମକେ କିଏ ଧୋକା ଦେଲା ହେଲେ ଭଲ୍ କଥା ଏ କେଁ? ତମର ଜୀବନ ସହେବା କାଏଁ ଖାଲି କହିଦିଅ। ଲେକିନ୍ ମୋର୍ କାମ୍ ଅଲଗା ଏ। କାମଟା ନି କରୁ। ଏ, କାହିଁ ଗଲ ବୋ? ଦୁଇଟା ଆସ ଏଦି ଜଲଦି। ସେ ସିମ୍ଟା ଡିଷ୍ଟ୍ରୟ କଲ? ହଁ, କରିଦେଇଛି। ଗୁଡ଼ାଖୁ ଡବା ଥି ଭରଲୁ ତ ବୋ। ସବୁ ନୂଆ ସିମ୍। ର, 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 ର। ଫୋନ୍ଟା ର, ର, ର। ହ୍ୟାଲୋ। ହଁ, ଜାନୁ। ର, ର, ର। ତୋର ଗର୍ଲଫ୍ରେଣ୍ଡ ଫର୍ଲଫ୍ରେଣ୍ଡ ଘରେ ରଖ ବୋ। ର, ର, ର। କାମ କରି ଆଇଛୁ କି ତୁଇ ଏଇଟା କଥା ଲାଗି ଆଇଛୁ? ଏ, ତୋର ସବୁବେଲେ କଲ୍ ଶୁଣୁଛେ, ତୋର ଲାଗି ରଖ ରେ ଫୋନ୍ ଟିକେ। ନି ରା, ନି ରା, ନି ରା, ନି ରା, କାନେ ରଖୁଛୁ? ଦେଖି ପକେଇଛୁ, ଛେଲ୍ ଚରଉଛି, କାଣା ଚରଉଛି ଯେ। ଫଟୋ ମାଗଲୁ ହେ? କଥା ଲାଗୁଛି। ପହଲେ ତାର ତୁଇ ଫଟୋକେ ମାଗବୁ। ଫସଲା ବାଦ ଫଟୋ, ତାର ବୁଆ ଆଇଡି, ତାର ମା, ତାର ଘରେ କେତେ ଲୋକ ଅଛନ୍, ତାର ମାମୁ ଫାମୁ ସବକରେ ଡିଟେଲ୍ସ ରଖବାର ଜରୁରୀ ହେ। ମାନେ ସର୍ଭେ କରିଦେବ। ତାର ରାସନ କାର୍ଡ, ଫାସନ କାର୍ଡ ଯେତେ ଜାଣା ଜାଣା ଅଛି ତାର ମାନେ। ହଁ, ତାର ସବୁ ତମେ ଯେତେ ଫୁସିଲେ ପାର ସେତେ ଭଲ ହେ ଦି। ତାର ଡିଟେଲ୍ସ ଆସବାର କଥା ଆମର ପାସକେ। ନ୍ୟୁ ଟୁ ମେରେ ନ୍ୟୁ ବ୍ଲଗ, ମଦୁଆ ବ୍ଲଗ। ଏ ବେଟା ରେ, ମୋବାଇଲ ଛାଡ଼ି ଦେଇ ପଛେ ପରାନ ନି ଛାଡ଼େ। ଏ, ତାରେ ନା ରେ, ଗିରି ଗିରି ଝିଙ୍ଗା, ଟପ୍, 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 ଏ, ଛାଡ଼ ଏ। ଏ, ରା, ରୋ, ରୋ। ଏ, ଆସ ରେ, ଆସ ରେ, ବାବା, ଆସ। ଏ, ପେ, ପେ, ପୋ, ପୋ, ଟୋ, ଚୋ। ଏ, ଲା, ଲା, ରୁ। ମା, ଦେଖ ମା, ଦେଖ, ମୁଇଁ ଆସିଗଲି ମା। କହୁଥିଲେ ନା ଗାଁର ଲୋକ୍ ଗୁରା କି ତୋର ପୁଅ ନି ପାରେ କିଛି କରି ବୋଲିକରି। ଦେଖ ମା, ମୋର୍ ଫ୍ୟାନ୍ ମାନେ କାଜେ ମୋର୍ ପ୍ୟାର୍ ଯେନ୍ ସପୋର୍ଟ କରିଛନ୍ ନା ମା, ହେଥିର୍ କାଜେ ମୁଇଁ ଆଜ୍ ମଦ ଭାଟିକେ ଆସି ପହଞ୍ଚିଛେଁ ମା। ବାବା, ଏ ବାବା। କାଣା ବାବା ବି ନି ନାଇଁ ନା। ମାଲ୍। କାଁ ପରା? ବ୍ରାଣ୍ଡ ଫ୍ରାଣ୍ଡ ମତଲବ ନି ନା। ମାଲ୍ ଖାଲି ଦରକାର। ମାଲ୍ ମରା। ମାଲ୍ ତ ନି ନା। କାହିଁ ଆଇଛ ବୋନକେ? ଟାଇମ୍ ପାସ୍ କରୁନିଥିଲି ହୋ। ମାଲ୍ ମାଗୁଥିଲି। ପଲା, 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 ପଲା। ମୋର୍ ତୋର୍ ଲାଗି ମୋର୍ ବୁତଲେ ଏଖେନ୍ ମାଲ୍ ଖରାପ ହେଇଗଲା ରେ ଏଖେନ୍। ଭାଗ। ଭାଗୁଛେଁ, ହଁ, ଏନ୍ତା ସେ। ଏ, ତୋର୍ ସାଇକେଲ କେ ନେବା ବୋ? ହାଁ? ଏଟା ଗହନା ରଖବି କି କେନ୍ତା? ଏ ଗହନା କବାଡ଼ି ବାଲା କେ ଦେଲେ ବି ତ ନି ନିଏ ବୋ। ଭଗବାନ, ତୁଇ ମତେ ଦେଖୁଥା ଫୋନ୍, ଆଉ ମୁଇଁ ଖାଲି ତତେ ଦେଖୁଥିବି, ବୁଝଲୁ? ଆଉ କିଛି କାମ ନାଇଁ। ଆର୍ ଜାମ୍ ଗଛେ ବସଲେ ତ ଜାମ୍ ଗୁଟେ ବି ନି ପଡ଼ବାର୍। ଭାଗ୍ୟ ଖରାପ। ଘୁଙ୍ଗୁରୁ ରେ, ତୋ ଲେଖେ ମୁଇଁ ବି ବନି ଗଲି ନ। ଗୋ ମା। ଉଫ୍, କାହିଁ ଗଲା ବୋ? ଟୁକେଲଟେ ନି ପଟଲା ବୋଲିକି ସାଲା ଦେଖ ତ, ଗୁଟେ ପିଲା ବି ଆସିକିରି ମୋର୍ ସାଙ୍ଗେ ବସବାର୍ ଲାଗି ସାଲା ସରମ ଲାଗୁଛେ। କାଲ୍ ପଟେ ପାସି ସାଲା ପଚ୍ ପଚ୍ କୁଦବେ। ଏ ବୋ। ହଁ। ବକରାକେ ଲୋକମାନେ ହାତ ଦଦା ଗିରେ ଦେବା। ବୁଝିଲୁ? ଠିକ୍ କହୁଛୁ। ଆମର ପର୍ସନାଲ ବି ନି ମିଲେ। ନି ମିଲେ, ଇନକମ୍ ଯେନ୍ କରୁଛେ, ଟୋଟାଲି ଫସି ଯିମା, ବୁଝିଲୁ କି ନି? ଲଗା, ଲଗା, ଲଗା। ଏ, ଆଉ ଗୁଟେ ଜାନଲୁ କି ନି? ସେ ବେଟି ଫୋନ୍ କରି କରି ମତେ କହୁଛେ, ଥାଇଲାଣ୍ଡ ଯିମା, ଏଟାକେ ଯିମା, ସେଟାକେ ଯିମା ବୋଲୁଛେ। କେନ୍ତାଟା ଯିବୁ କହେସି, ପେମେଣ୍ଟ ନି ମିଲଲେ ଇଆଡ଼େ। ସତ୍ କଥା। କେନ୍ ଆଉ ଏଟା ଦେବା, ଆମେ ଯଦି ସେଟିଂ କର୍ମା, ହେଲେ ଯାଇକରି ହେବା, ନା ତ ନାଇଁ। ପିଲାକେ ସେ ବକରାକେ ଲଗଉଁ। ଲଗା, ଲଗା, ଲଗା। ଲାଗଲା, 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 ଲାଗଲା। କାଣା କହମା? ହ୍ୟାଲୋ ବୋଲ ତ ତୁଇ ଫାର୍ଷ୍ଟ। ଏଇ, କୁଆଡ଼େ ଗୋଟେ କିହାର୍ ସମ୍ପଦ ଖାଇଲେ ଏଇଟା ଫୋନ୍ଟେ କଲାନ ନୂଆ ମତେ ବୁଆ। ଦେଖୁଁ ଫେର୍ ଦେଖୁଁ କାଣା ହଉଛେ ଯେ। ହ୍ୟାଲୋ। କେନ୍ତି କେନ୍ତି ପୁଇଟା ବୁଆ ଭାଗ୍ୟ ଖୁଲିଗଲା। ହ୍ୟାଲୋ। କାହିଁ ଗଲୁ ରେ ଟୁକେ ଲୋକ ଯେ? ହ୍ୟାଲୋ। ହ୍ୟାଲୋ। ହଁ, କିଏ କହୁଥିଲେ? ତମକୁ ଯେନ୍ ବିହାଘରେ ଦେଖିଥିଲି ନା। ବିହାଘରେ ଦେଖି ପକେଇଥିଲୁ ଯେ କାଁ ହେଲା? ତୁଇ ମୁଡ୍ ଖରାପ ନି କରେଲା, ଏନ୍ତା କହେସନ୍ ଟୁକେଲ୍ ମାନେ, କାଲନୁ ଫେର୍ ବ୍ୟାକଲିଷ୍ଟ ମାରସନ୍, ବୁଝଲୁ? ହଁ, ହଁ, ହଁ। ମୁଇଁ ତୁଇ କଥା ଲାଗବୁ ବୋଲେ ଲାଗବି ତୋର୍ ସାଙ୍ଗେ, ବୁଝଲୁ? ରହ ଟିକେ ରହ, ମୁଇଁ ସାଉଣ୍ଡ ଦେଇ ଦେଇଛେଁ, ବୁଝଲୁ? ଶଲା ମାନେ ଅଛନ୍, ହକିରା ଲୋକ୍ ଶୁନି ପକାବେ ନାହେଲେ, ବୁଝଲୁ? ଓ ଟିକେ ରହ। ଇ ଫୋନ୍ ପେ ନି କରୁଥିଲୁ ନା, ନମ୍ବର ନେଇ ଯାଇଛୁ, ମନେ ମନେ ଆଉ ମତେ କଲ୍ ନି କଲା, ଇ ବେଟା ବି କହେବାର୍ ନି। ହ୍ୟାଲୋ। ହଁ। ଆଁ? ଇଟା ଗଛ ତଲେ ବସିଛେଁ, ସେ ଜାନ୍ ଜୁନ୍ ହୁଣୁଛେଁ, ଭାବୁଛେଁ ଦୁଇ ତିନ୍ ଚକନି ବିକିଦେବି କେଁ ବୋଲୁଛେଁ। ହେନ୍ତା କଥା ନୁହେଁ, ପଇସା ଅଛେ, ମେନ୍ ନି ରିଚାର୍ଜ ଅଛେ, ମେନଲି ଦୁଇ ଚକନି ବିକିଦେବି ବେଲେ ଡାଟା ପ୍ୟାକ୍ଟା ପକେଇଦେବି କହୁଛେଁ, 20 ଟଙ୍କିଆ। ଓ ବାଗୋ, ତୁମେ ଖୁସ୍ କରିଦେଲ, ପୁରା ଖୁସ୍ କରିଦେଲ, ମତେ ଖୁସ୍ କରିଦେଇଛ, ହଁ। ଫଟୋ, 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 ଫଟୋ ଘିଚିବ। ଫଟୋ? ଫଟୋରେ ଗୋଟେ ଲାଗ୍ବା। କିନ୍ତୁ ତୁମରଟା ଟିକେ ଦିଅ, ତୁମରଟା ଦେବ, ହେଲେ ସେନୁ ମୋରଟା ଦେବି, ଭଲ୍ ଲାଗ୍ବା। ହେଁ? ନି, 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 ବିଲକୁଲ ଦେବି, ବିଲକୁଲ ଦେବି। ତୁଇ କଟାକୁଟି ନି କର ହେଲା। ମୋର୍ ଫଟୋ ତୁଇ ମାଗୁଛୁ, ବିଲକୁଲ ଦେବି, ରହ। ଶାଲି ଟୁକେଲେ, ବୁଝଲୁ, ଖାଇବାର୍ ଥିଲେ କାହାକେ ଦେଇ ହେଲେ ଦେବୁ। ଯେନ୍ଟା ହେଲେ ଦେବୁ। ହଁ, ହ୍ୟାଲୋ। ଦେଖ, ମୁଇଁ ତୁମକେ ଫଟୋ ଦେଇ ଦେଇଛେଁ। ଓ, ଗଲା। ତୁମର ଆଧାର କାର୍ଡଟା ବି ଦେଇଦିଅ। ଆଧାର କାର୍ଡ? ଆଧାର କାର୍ଡ ଲାଗି ତୁମେ ଘୋଚ୍ ପୋଚ୍ କରୁଛ, ଆଧାର କାର୍ଡ ମୋରଟା ନେବ, ମୋର୍ ବୁଆରଟା ଫେର୍ ନେବ, ହେଲା। ରହ, ରହ, ଆଧାର କାର୍ଡ ବୋଇଲ ନା, ସାଙ୍ଗେ ସାଙ୍ଗେ ମିନିଟରେ ଦଉଛେଁ। ତାର ବୁଆରଟା ବି ଦେଇ। ଶାଲି ଆଧାର କାର୍ଡ ମାଗୁଛେ, କାଣା କାଣା ମାଗବା, ରାସନ କାର୍ଡ ନୁ ଦେଇଦେବି, ସବୁ ଦେଇଦେବି, ଯା ପାସବୁକ୍‌ଟା ବି ମୋର୍ ମାର୍ ବୁଆର ଦେଇଦେବି, ଦେଇଦେବି। ହଁ, ହ୍ୟାଲୋ। ହଁ, ପାନ୍ କାର୍ଡ ଫେର୍। ସବୁ ଦିଅ ନ, ଯାହା ଯାହା ଅଛି ତମର। ଡାର୍ଲିଂ, ଦେଖ, ତୁମେ ଦେଖିକିରି, ହଁ, ସାଙ୍ଗେ ସାଙ୍ଗେ, ସାଙ୍ଗେ ସାଙ୍ଗେ କଲ୍ କର। କାଣା? ତୁମର ବୁଆ ଆଉଛେ? ହଁ, ହଁ, କାଏଲ୍ କଥା ଲାଗ୍ମା। ହଁ, ହଁ, ହଁ। ଠିକ୍ ଟାଇମ୍‌ରେ ତୁମର ବୁଆ କାନ୍ ଯାଏସି ଯେ, ଶୁନ ତ, ଏଖାନୁ ମାର୍ ନି ଖାଅ ହେଲା। ତୁମେ ତୁମେ ଦେଇ ସାରବ, ମାର୍ ଖାଇଲେ ଚଲବା ହେଲା। ଫୋନ୍ କାଟ, ତୁମେ ପଛେ କରବ ହେଲା। ଠିକ୍ ଅଛେ। କେନ୍ତା ଜାନି ପକାବା? କଥା ଲାଗୁଛେ କି କେଡ଼େ ଗୁଟେ ସଫ୍ଟୱେର୍ ରେ ବାବୁ, ସଫ୍ଟୱେର୍ କେ ଭାବୁଛେ କେନ ସେ ଟୁକେଲ୍ ସାଙ୍ଗେ କଥା ଲାଗୁଛେ ବୋଲିକିରି, ବୁଝିଲୁ କି ନାଇଁ? ଆଚ୍ଛା, ବୋଇଲେ ଜାନଲି। ସେ ଟୋଟାଲି ଜାନି ନି ପାରେ, ବୁଝିଲୁ ତ? କାଁ ଜାନବା? ପଣବ କୁହା ଯେ ତ ଦେଖୁଛୁ ସବୁ ଆଧାର କାର୍ଡ ବୁଝିଥିଲା ନା, ତାର କାଣା ତ ବୁଝେ। ପଚରାମା, ଜାଣିଛୁ କି ନାଇଁ? କେହି ଜାନି ପାରନ୍ ନି, କିଛି ଚିନ୍ତା କରବାର୍ ନାଇଁ, ବୁଝିଲୁ? କେଡ଼େ କେଡ଼େ ପୁଲିସ୍ ବି ଜାନି ପାରବାର୍ ନି, କିଏ କଥା ଲାଗୁଛି। ତ ଆମେ ହ୍ୟାକର ପାର୍ଟି ଆମକୁ ଦେଖୁଛୁ, କଥା ଲାଗୁଛି ଯେ ତୁଇ, ହଁ। ଆଜୁଡ଼ା। ହଁ, କାମ ଛାଡ଼ିଦେଲ ତ ପୁରା? ପୁରା, ପୁରା, ପୁରା। ହେଲେ ତାର୍ ଦେଖ ତେନେ ସିଷ୍ଟମ୍ ତାର୍ ହେକ୍ ଟେକ୍ ମାର, ଯଦି ଡିଟେଲ୍ସ ଦେଲା ହେଲେ। ଦେଇଦେଲା ନା, ସବୁ ତାର୍ ଡିଟେଲ୍ସ ଦେଇଦେଲା। ସବୁ ଅପଲୋଡ କରିଦେଲା। ପୁରା, ପୁରା, କିଛି ଜାଣିନି, ଓ, ସବୁ କିଛି ନି ଜାନି। ପୁରା। ହେଲେ ଠିକ୍ ଅଛେ, କାମ ତମାମ ରହ, ମୋର୍ କାମଟା ସାରିଦେସି ଟିକେ। ଥିବ କି? ଯିବ। ଥିମୁ, ଥିମୁ, କାଁଟା ଆମେ ଜାନମୁ ଶିଖମୁ ନା, କେନ୍ତା ରାଜା? କଲ୍ଟେ ଲଗେଇ ଦେସି। ଆରେ, କିଏ ଫୋନ୍ଟେ କଲା ରେ? ହ୍ୟାଲୋ। ହ୍ୟାଲୋ ଜି, ଆମେ HDFC finance କମ୍ପାନୀରୁ କଲ୍ କରୁଥିଲୁ। ଅରୁଣ ସାଙ୍ଗରେ କଥା ହଉଛୁ କି? ଆଜ୍ଞା, ଅରୁଣ ସାଙ୍ଗେ କଥା ହେଇପାରୁଛନ୍। ଜି, ମୁଁ ଆପଣଙ୍କର ଟିକେ ଅଧା ଘଣ୍ଟା ଟାଇମ୍ ନେବି, ଆପଣ ଟିକେ ଟାଇମ୍ ଦେଇପାରିବେ କି? ଆପଣ ଫ୍ରି ଅଛନ୍ତି ତ? ଅଧା ଘଣ୍ଟା ଟାଇମ୍ ନେଇଯିବ? ଜି, ଆପଣଙ୍କର ସାଙ୍ଗରେ ଗୋଟେ ଲୋନ୍ଟେ ହେଇଛି, ଆପଣ ଲୋନ୍ ନେବା ପାଇଁ ଚାହାନ୍ତି? ଜି, ଜି, ଜି। ଆପଣଙ୍କୁ କିଛି ନାହିଁ, ଆପଣଙ୍କର ଗୋଟେ ଆପଣଙ୍କ ଯୋଗ୍ୟତା ଅନୁସାରେ ଲୋନ୍ ଦିଆଯିବ, ଲକ୍ଷେ ଟଙ୍କା ଦିଆଯିବ। ଜି, ଠିକ୍ ଅଛି। ଆପଣଙ୍କୁ ଗୋଟେ କାମ କରନ୍ତୁ, ଆପଣଙ୍କର ଯେଉଁ ଗୋଟେ ଆଧାର କାର୍ଡ଼ ଅଛି, ଆପଣଙ୍କ ଲିଙ୍କ୍ ଯିବ, ଦେନ୍ ଆମର ସେଟା ଦେଇ ଦିଅନ୍ତୁ, ତାପରେ ଆପଣଙ୍କ ଲୋନ୍ଟା ସାଙ୍କସନ୍ ହେଇଯିବ। କେନ୍ଟା ଲାଗବା ଡକୁମେଣ୍ଟରେ? ଆପଣଙ୍କର ଗୋଟେ ପାସପୋର୍ଟ ସାଇଜ୍ ଫଟୋ, ହଁ, ଗୋଟେ ଆଧାର କାର୍ଡ଼, ହଁ ଆଜ୍ଞା। ଆପଣଙ୍କର ବ୍ୟାଙ୍କ ପାସବୁକ୍। ବ୍ୟାଙ୍କ ପାସବୁକ୍ଟା। ବେଲେ ଏଇଟା କେନ୍ତା ପଠାମା? ହ୍ୱାଟ୍ସଅପ୍ କରିଦିଅନ୍ତୁ। ହ୍ୱାଟ୍ସଅପ୍ କରିଦିଅନ୍ତୁ। ଠିକ୍ ଅଛି ଆଜ୍ଞା, ମୁଁ ହ୍ୱାଟ୍ସଅପ୍ କରିଦେଉଛି। ହଁ ଆଜ୍ଞା, ଦେଖୁନ୍, ଯାଇଥିବା। ଠିକ୍ ଅଛି, OTPଟା କୁହନ୍ତୁ। ଜି, ହେଇଗଲା, ଆପଣଙ୍କର ଲୋନ୍ ସାଙ୍କସନ୍ ହେଇଗଲା, ଆପଣ ଦେଖି ନିଅନ୍ତୁ ମୋବାଇଲରେ। ଏ, ଏଟାରେ ପଇସା ଆଇଛେ। ସବୁ ପଇସା ପତର କଟିଗଲା ମୋର୍। ଏ ବୁଆ ଗୋ! ଏ ଜି ମଙ୍ଗଲ ଭବନ ଅମଙ୍ଗଲ।